ଏବେ ବାହାରିଲୁ ମାର୍କେଟ ମୁଁ ଆଉ ମୋ ଭଉଣୀ ଆଉ ମୋ ଝିଅ। ମାମା ଟିକେ ହାଇ କରିଦେଲୁ, ମାମା ହାଇ କରିଦେଲୁ, ହାଏ ହାଏ। ଦେଖନ୍ତୁ ଗୋଟେ ଗାଈ ଚୁଲି ଚାଟୁଛି। ଗୋଟେ ସୋରୁମ୍ ଯିବୁ ଲୁଗା ବେଡସିଟ୍ ହେରିକା ଟିକେ ଦେଖିବୁ। लुगा लुगी देखी सारिकी ଏବେ ଉପରକୁ ଯାଉଛୁ ଟିକେ ଡ୍ରେସ୍ ଦେଖିବୁ। ଚାଲ ମାମା ଦ ଚାଲ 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 ଚା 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 କହୁଛି। ଚାଲ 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 ଯିବା। ଚା ମାମା ତ ଖାଡ଼ା କୋଡ଼ି ବସି हबनी एटा हबनी देखुनु एटा हबनी देखिया एटा तो हब ना देखिया देखिया एटा हब ना ये कौन लगा हैप्पी लगी एटा जा डाकी देखो आ सांग हबा डाकी दे पड़ी वाला जो ये